ເດີນສຳຫຼວດ ໄດ້ເກັບພື້ນໃຫ້ດີໆເລີຍ. ເສັ້ນທາງ ອາຈານດັອກເຕີເດີນທາງສຳຫຼວດ ອາຈານດັອກເຕີເດີນສຳຫຼວດວັນທີສອງ ທີສາມ. ເດີນດູມັນຕົງກັນຂ້າມກັບ ຈະຂຶ້ນລົງ ຕອນນີ້ຂຶ້ນຕົງວັດໄທເລີຍເນາະ ນີ້ສຳຫຼວດ. And we will stay that place, so I have to remember the way. ສຳຫຼວດເສັ້ນທາງເດີນ. ອໍ ມີທາງເດີນສະບາຍ. ອາຈານດັອກເຕີເດີນນຳພາສຳຫຼວດເສັ້ນທາງ ເພື່ອຈະນຳພາຄະນະພະທຸດົງມາເດີນ. ນັ້ນແຫຼະສະພານທີ່ເພິ່ນຕ້ອງການຢາກມາເດີນຫຼາຍປີແລ້ວ ຍັງບໍ່ເຄີຍໄດ້ມາ. ສຸດທ້າຍເຮົາກໍໄດ້ມາເຫັນເສັ້ນທາງທີ່ຄູບາອາຈານຕ້ອງການຢາກມາເດີນຜ່ານຕົງນີ້ ທີ່ຈະຂ້າມໄປພູເຂົາອີກລູກໜຶ່ງ. ສຸດທ້າຍເຮົາກໍໄດ້ມາຢຽບສະພານຕົງນີ້ທີ່ເຮົາແນມມາເຫັນ. ອາຈານດັອກເຕີພາຄະນະສຳຫຼວດເສັ້ນທາງ ນ້ຳໄຫຼໃສເຢັນ. ສຸດທ້າຍກໍໄດ້ມາຢຽບສະພານຂອງທີ່ດັອກເຕີຢາກມາຍ່າງ. ສຳລັບເສັ້ນທາງປະສົບຜົນສຳເລັດ. ອັນນີ້ກໍຈະຂຶ້ນໄປເປັນວັດໄທ ອາຣາມສາລາ ອາຣາມສາລາ. First time ອາຈານດັອກເຕີມາເດີນຜ່ານສະພານເສັ້ນນີ້. ຄວາມສູງຊັນຂອງນ້ຳໃນຄົງຄາ. ອັນນີ້ເຮົາຈະເຫັນວັດໄທນະ ເປັນຕະທຸງເຫຼືອງໆນັ້ນ. ອັນນີ້ສຳຫຼວດເສັ້ນທາງຢູ່. ຝັ່ງນີ້ກໍຈະເປັນບ້ານເຮືອນຄົນ ຫຼັງສີເຫຼືອງໆ. ອັນນັ້ນກໍຈະເປັນແມັກລອດກັນ ອາຣາມສາລາ. ພູຜາປ່າໄມ້ຂຽວຂະຈີ. ເມື່ອກີ້ນີ້ເຮົາເດີນລົງມາຈາກວັດໄທເນາະ ຕອນນີ້ຢູ່ຕີນເຂົາແລ້ວ ກຳລັງຈະຂຶ້ນອີກພູເຂົາລູກໜຶ່ງ. ນີ້ຄືການສຳຫຼວດເສັ້ນທາງ. ນີ້ຄືວັດຮິນດູເນາະ ເຮົາແນມມາເຫັນ. ຖ້າຊູມໄປຈະເຫັນວັດໄທ ຈະເປັນທຸງເຫຼືອງໆນະ. ຖ້າແນມຝັ່ງນັ້ນມາຈະເຫັນວັດຢູ່ໄກ ອີກຄົນລະຟາກ ຄົນລະລູກພູເຂົາ. ການສຳຫຼວດເສັ້ນທາງ ນີ້ຄືບ້ານທີ່ເຮົາແນມມາເຫັນ ທີ່ເຮົາຂຶ້ນວັດໄທນະ ຄືວັດໄທ ເຫັນໄດ້ຊັດວ່າເຫັນທຸງ. ໂອ້ ສຸດທ້າຍເຮົາກໍເດີນມາອີກພູເຂົາອີກລູກໜຶ່ງ. ຊູມໄປຈະເຫັນວັດໄທ ມີທຸງສີເຫຼືອງ ອັນນັ້ນເປັນແມັກລອດກັນ. ຕອນເຮົາເດີນລົງມານີ້ຈະເປັນແທ້ງນ້ຳໃຫຍ່ນະ. ນີ້ອາຈານອອກມາປະຕູພໍດີ. ນີ້ທາງອອກມາເນາະ ນີ້ອອກມາຈາກພູເຂົາ ຂຶ້ນມາເມື່ອກີ້ນີ້ ອອກມາຈາກບ້ານເຂົາເຈົ້າ. ນີ້ທາງອອກ ເປັນທາງລັດ ຊອດເວ. ອອກມາຈາກບ້ານຫຼັງສີຂຽວເມື່ອກີ້ນີ້ ກຳລັງເດີນສຳຫຼວດ ນີ້ເດີນອອກມາຈາກບ້ານຫຼັງນີ້ ສີຂຽວ. ເດີນຈາກວັດໄທມາ ແລ້ວກໍຮອດ ນີ້ຄືວັດໄທ. ນີ້ຄະນະອາຈານເດີນສຳຫຼວດເສັ້ນທາງ. ເຮົາເດີນຈາກສະໜາມຫຍ້ານັ້ນຂຶ້ນໄປເມື່ອກີ້ນີ້ ຂຶ້ນໄປໝ່ອງບ້ານສີຂຽວຫຼັງນີ້ ຂຶ້ນມາຕາມເສັ້ນທາງ ນັກສຳຫຼວດ ທາງຍ່າງຂຶ້ນລົງ. ຝັ່ງນັ້ນກໍຈະເປັນເມືອງດາຣຳສາລາ ເທິງນັ້ນຈະເປັນແມັກລອດກັນ. ອັນນີ້ວັດຮິນດູເນາະ ຕົງກັບວັດໄທ ວັດໄທ ເປັນວັດໄທເນາະ. ອັນນີ້ນ້ຳຕົກບັກໂຊ ເປັນພູເຂົາລູກ ນີ້ເຫັນແລ້ວ ນ້ຳຕົກຕີນເຂົາ ໄທ ຫຼວງປູ່ ເຂົາໃຫຍ່ຂຽວຂະຈີ. ນ້ຳຕົກຂົວສ້າງຍັງບໍ່ທັນແລ້ວ ນ້ຳຕົກ. Waterfall ວັດໄທນະ. ໄປຝັ່ງນີ້ຈະເຫັນເສັ້ນທາງເດີນລົງມາສຳຫຼວດ. ເປັນບັນໄດຫີນເນາະ ຂຶ້ນລົງແບບນີ້ ສອງເສັ້ນເນາະ ເສັ້ນທາງເກົ່າ ນີ້ເສັ້ນທາງໃໝ່ ນີ້ເສັ້ນທາງໃໝ່ ສຳຫຼວດເສັ້ນທາງ. ອັນນີ້ຈະໄປເສັ້ນທາງເກົ່າ ຈານເດີນເສັ້ນທາງໃໝ່ ເພື່ອຈະໄດ້ສຳຫຼວດເບິ່ງທັງສອງເສັ້ນ. ທາງເຂົ້າບ້ານຄົນ ທາງເຂົ້າບ້ານຄົນ ເປັນບ້ານເກົ່າ ບໍ່ມີຄົນຢູ່. ອອກມາກໍຈະເຫັນນ້ຳ ຂຶ້ນໄປເທິງກໍຈັກຂຶ້ນໄປໄດ້. ນີ້ຄືສາລາລິມນ້ຳ. ເຖິງແລ້ວ ໄປທາງເດີມ ມາທາງເດີມ ເສັ້ນທາງໄປເຖິງວັດໄທ private home ທາງເດີນສະບາຍເລີຍ ອອກກຳລັງກາຍ ເສັ້ນທາງດີຫຼາຍ ດອກນີ້ຫອມດີ. ເປັນບ້ານທິເບດເຊົ່າຢູ່ ວັດໄທ ເສັ້ນທາງເດີນເລາະວັດໄທ ທາງເດີນ ທາງເດີນ ບ້ານເສດຖີ ເສັ້ນທາງເດີນໄປເລາະວັດໄທ ນັກຂ່າວ Butterfly ຜີເສື້ອມາລໍຮັບ. ໂອ້ ສວຍງາມ ວັດໄທ ມະສາລາ ສວຍງາມ ເປັນທາງ ທາງລົງວັດໄທ ມີທຸງສາສະໜາ. ຖ້າເຮົາກໍເດີນມາເຖິງວັດໄທ ທຳມະສາລາ ໄດ້ຮັບສາລະ ໄປສຳຫຼວດເສັ້ນທາງແລ້ວ ມາເຖິງ